ມື້ນີ້ດີໃຈຫຼາຍໆ ທີ່ໄດ້ມາຢ້ຽມປ້າທີ່ຈັງຫວັດອຸດອນທານີ. ເຮົາໄປກັນຫຼາຍຄົນຈ້າ ເຕັມລົດຕູ້ເລີຍເນາະ ມີແຕ່ຍາດພີ່ນ້ອງກັນທັງນັ້ນເລີຍ. ກໍຊິເປັນລຸ້ນລູກລຸ້ນຫຼານແລ້ວທີ່ໄປຢ້ຽມເພິ່ນ. ປ້າຕູ້ເພິ່ນມາສ້າງຄອບຄົວຢູ່ທີ່ຈັງຫວັດອຸດອນທານີ. ແຟນຂອງເພິ່ນເປັນຄົນຈັງຫວັດອຸດອນທານີຈ້າ. ເພິ່ນເຫັນລູກເຫັນຫຼານມາຢ້ຽມ ເພິ່ນກໍດີໃຈແຮງ. ປ້າຕູ້ຊິເປັນພີ່ສາວແມ່ຂອງຍາຍວິ ກໍຄືເພິ່ນມີສັກເປັນປ້ານັ້ນແຫຼະຈ້າທຸກຄົນ. ທາງຝ່າຍແມ່ຂອງຍາຍວິກໍຈະມີທັງໝົດສີ່ຄົນດ້ວຍກັນ. ທັງໝົດກໍຈະເປັນລູກສາວທັງນັ້ນເລີຍ. ກໍຈະມີສາຍາວ່າຕະກູນຕໍ່ ເພາະວ່າທັງເບິດມີຊື່ເປັນຕໍ່ເຕົ້ານຳ. ຕໍ່ທີໜຶ່ງກໍຄືປ້າຕຸ້ຍ. ປ້າຕຸ້ຍນັ້ນເພິ່ນໄດ້ເສຍໄປນານແລ້ວ. ສ່ວນຕໍ່ທີສອງກໍຄືປ້າແຕ້ມ. ປ້າແຕ້ມເພິ່ນກໍເສຍໄປນານແລ້ວຄືກັນ. ສ່ວນຕໍ່ທີສາມກໍຄືປ້າຕຸນີ້ແຫຼະ. ສ່ວນຕໍ່ທີສີ່ກໍຄືແມ່ຂອງຍາຍວິເອງເນາະ ກໍມີຊື່ວ່າແມ່ຕຸນ. ສ່ວນແມ່ຂອງຍາຍວິ ແມ່ຕຸນນັ້ນກໍໄດ້ເສຍໄປນານແລ້ວຄືກັນ. ສະຫຼຸບແລ້ວກໍໄດ້ເສຍຊີວິດໄປທັງເບິດສາມຕໍ່ເນາະ ສາມຄົນດ້ວຍກັນ. ກໍຍັງເຫຼືອຢູ່ຕໍ່ດຽວ ກໍຄືຄົນນີ້ແຫຼະຈ້າ ປ້າຕຸ. ເຖິງແມ້ວ່າຊິຢູ່ໄກກັນເນາະ ເຮົາກໍຍັງຕິດຕໍ່ກັນຕະຫຼອດເວລາ. ເພິ່ນກໍເລີຍຈົ່ມວ່າປານໃດຈັ່ງຊິມາຫາ. ມື້ນີ້ລູກຫຼານກໍເລີຍນັດກັນມາຫາເພິ່ນ. ພໍດີລົດຕູ້ອ້າຍເຂີຍມື້ນີ້ເພິ່ນວ່າງ ເພິ່ນກໍເລີຍພາມາ. ເຕັມລົດຕູ້ພໍດີເລີຍຈ້າ. ມື້ນີ້ເຮົາອອກຕັ້ງແຕ່ເຊົ້າເລີຍຈ້າທຸກຄົນ ມາເຖິງທີ່ຈັງຫວັດອຸດອນທານີປະມານ 11 ໂມງໄດ້. ມາຮອດກໍຫິວເຂົ້າຊັ້ນເດ້ບາດນີ້. ບ້ານປ້າເພິ່ນມີຕົ້ນຜັກຫວານຈ້າທຸກຄົນ ມີຕົ້ນຜັກຫວານຢູ່ຕົ້ນໜຶ່ງ ຕົ້ນບັກໃຫຍ່ໆ. ອັນທີ່ເຫັນນີ້ເພິ່ນເກັບໄວ້ໃນຕູ້ເຢັນເພິ່ນໄດ໋ນີ້. ເພິ່ນບອກວ່າເພິ່ນກິນຈົນເບື່ອແລ້ວເນາະ. ພໍດີພວກເຮົາມາກໍເລີຍຈັດການແກງຊະເລີຍ. ວັນນີ້ກໍເລີຍຈະແກງຜັກຫວານໃສ່ປາແມ່ນ້ຳໂຂງ. ຊ່ວງນີ້ປາແມ່ນ້ຳໂຂງກຳລັງຫຼາຍເນາະ ກໍເລີຍເອົາມາຕ້ອນປ້າເພິ່ນນຳ. ສ່ວນເດັກໆມາເຖິງແລ້ວກໍຫຼິ້ນຢ່າງໃຫຍ່ເລີຍຈ້າທຸກຄົນ ມ່ວນຂະໜາດ. ສ່ວນສາວໆກຳລັງເດັດຜັກຫວານແກງປັນກັນກິນ. ສ່ວນຍາຍປຸ້ງປິ້ງລາວສະອອນໝາກມ່ວງອັນນີ້ຫຼາຍ ກໍເລີຍຫອບຈາກບ້ານມາປັນກັນກິນ. ລາວບອກວ່າສະອອນສີຂອງມັນເນາະ ມັນງາມຄັກ. ສ່ວນອັນນີ້ກໍຄືແມ່ຄົວຂອງເຮົາມື້ນີ້. ສ່ວນອີກຄົນກໍກຳລັງຈະຕຳແຈ່ວຈ້າທຸກຄົນ ຕຳແຈ່ວກິນກັບໜຶ້ງປາ. ສ່ວນປາອັນນີ້ກໍຫອບມາຈາກນະຄອນພະນົມພຸ້ນເດີ. ຫອບມາແລ້ວກໍຍັງມາໜຶ້ງປັນກັນກິນອີກເນາະ. ບໍ່ແມ່ນຫຍັງດອກ ມັນມີຫຼາຍຄັກຈ້າທຸກຄົນ. ຊ່ວງນີ້ປາມັນຂຶ້ນເນາະ ເອົາມາຕ້ອນປ້າກໍບັກຫຼາຍໆໂຕເລີຍ ກໍເລີຍແບ່ງມາໜຶ້ງນຳ. ຍາຍວິກໍບໍ່ມີໜ້າທີ່ຫຍັງດອກພີ່ນ້ອງເອີຍ ມີໜ້າທີ່ຢ່າງດຽວກໍຄືຖ່າຍຄລິບ ຖ່າຍຄລິບປັນພີ່ປັນນ້ອງເບິ່ງນັ້ນແຫຼະພີ່ນ້ອງເອີຍ. ຢ້ານແຕ່ພີ່ນ້ອງບໍ່ເຫັນ. ພຸ້ນ ເຫັນວ່າຜັກຫວານບໍ່ໄດ້ຊື້ ກໍແກງຈົນວ່າລົ້ນໝໍ້ເອົາໂລດ. ຕາສະອອນຜັກຫວານຍອດອ່ອນໆເນາະ. ຕົ້ນນີ້ເພິ່ນປູກໄວ້ຕັ້ງດົນແລ້ວພີ່ນ້ອງເອີຍ ຕົ້ນບັກໃຫຍ່ໆ ສູງຖ້ວມເຮືອນເລີຍ. ເວລາຊິເກັບທີກໍລຳບາກຄືກັນເດີພີ່ນ້ອງເດີ ເພາະວ່າມັນສູງຄັກ ຕ້ອງປີນບັນໄດພຸ້ນແຫຼະຂຶ້ນໄປເອົາ. ບາງບ່ອນເພິ່ນກໍເຮັດເປັນນັ່ງຮ້ານຂຶ້ນໄປເອົາ. ແຕ່ສະອອນເນາະພີ່ນ້ອງເນາະ ຜັກຫວານນີ້ຍາຍວິຊິເອົາເມືອຈັກຕົ້ນສອງຕົ້ນຢູ່ ເພາະວ່າລູກເຂີຍປ້າເພິ່ນຕອນໄວ້ຫຼາຍຕົ້ນຢູ່ຈ້າທຸກຄົນ. ຍາຍວິວ່າຊິຂໍເພິ່ນເມືອຈັກຕົ້ນສອງຕົ້ນຢູ່ດອກ ເພາະວ່າຍາຍວິມັກກິນຜັກຫວານແຮງເນາະ. ຄັນແມ່ນເຮົາປູກໄດ້ເນາະ ມີຕົ້ນດຽວກໍກິນຕະຫຼອດປີຕະຫຼອດຊາດເລີຍ. ມີແຕ່ຕົ້ນມັນຊິໃຫຍ່ຂຶ້ນໄປໜ້າ. ກໍເປັນອັນວ່າແມ່ຄົວຂອງເຮົາທຳກັບເຂົ້າເສັດລຽບຮ້ອຍແລ້ວຈ້າທຸກຄົນ. ພຸ້ນ ບາດນີ້ກິນເຂົ້າຊຸມກັນເດ້ບາດນີ້. ປ້າເພິ່ນກໍບອກວ່າ ກູມີຄວາມສຸກຂະໜາດທີ່ສູມາຢ້ຽມກູມື້ນີ້. ລາວວ່າແກງຜັກຫວານກໍແຊບໆ ສ່ວນປານ້ຳໂຂງຫັ້ນແຊບແຮງ. ກິນເຂົ້າອີ່ມແລ້ວກໍຍ່າງເປັນສາຍລົງໄປ. ລົງໄປຫຍັງລະ ສຸເຈົ້າວ່າ? ນັ້ນເດ ນັ້ນເດ ມີແຕ່ຄົນຢາກໄດ້ຄືກັນພີ່ນ້ອງເອີຍ. ພາກັນມາລຸມເອົາຕົ້ນຜັກຫວານທີ່ລຸງເພິ່ນຊຳໄວ້. ລາວຊຳໄວ້ກຳລັງງາມໆຈ້າທຸກຄົນພຸ້ນນະ. ມາເອົາຂອງລາວໄປຈົນເບິດເອົາໂລດ. ຍາຍວິກໍໄດ້ໄປທັງເບິດສອງຕົ້ນ. ເຫັນຄົນເອົາຫຼາຍໆ ວ່າຊິບໍ່ເອົາໄດ໋ນີ້ ສຸດທ້າຍກໍເອົາໄປທັງເບິດສອງຕົ້ນພີ່ນ້ອງເອີຍ. ໄດ້ເວລາກັບແລ້ວກໍຜູກແຂນປ້າໃຫ້ຢູ່ດີມີແຮງ. ລູກຫຼານກໍເລີຍເອົາເງິນໃຫ້ປ້າໄວ້ຖ້າໃຊ້ນຳ. ສ່ວນຍາຍວິກໍເຖິງເວລາລາປ້າລະຈ້າ. ຂໍໃຫ້ປ້າຢູ່ດີມີແຮງ ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານຕະຫຼອດໄປ.